བརྐྱང་ཕྱག་ཞུ་དག་ས་ང་དང་མགོ་ཕྱག་ཕུལ་ལ་ནོག། བརྐྱང་ཞིང་ལྡན་པའི་ཕྱག་ཞུ་ནོག། དེ་ན་ཙོགས་ལ་དཀྱིལ་འཁོར་ལྔ་པའི་ཕྱག་ཡ་མ་ན་གནས་ལྔ་ས་ལ་གཏུགས་པའི་ཕྱག་ཞུ་ནོག། གཉིས་པ་དེ་ནོག། གསུམ་པ་དེ་ནི་སྒྱིད་པ་འཁྲིལ་བའི་ཕྱག་ཞུ་ནོག། ཞུ་ནི་ཡོད་ཀྱག། དེ་སྔན་མ་ད་རྒྱ་གར་ལ་དེ་དར་སྲོལ་སྐྱོད་ཀྱག། ཡིན་ནའང་དེ་ནི་ཕྱིས་སུ་བོད་ལ་དར་སྲོལ་མ་སོང་ཀྱག་ཅང་། དེ་སྒྱིད་པ་འཁྲིལ་བའི་དེ་ནི་སྒྱིད་པ་ཞུ་ན་ང་དེ་བླ་མའི་ཞབས་པའི་སྒྱིད་པ་ཞུ་ནོག། དེ་བླ་མའི་ཞབས་པའི་སྒྱིད་པ་བོ་ང་དང་ལག་པ་གཉིས་ཀོ་འཐམས། དེ་ནི་ང་དེ་ཐོད་པ་བོ་དེ་ནི་བླ་མའི་དེ་ནི་པུག་མོའི་ཀ་ཐུག་བཅུག་སྟེ་དེ་ཟུག་ཞིག་ཕྱག་ཕུལ་སྟངས་དེ་ཟུག་ཞིག་ཡོད་ཀྱག། དེ་བོ་ང་དང་སྒྱིད་པ་འཁྲིལ་བའི་ཕྱག་ཞུ་ནོག། དེ་བོ་ཕྱིས་སུ་དེ་ནི་བོད་ལ་དར་སྲོལ་ཆེན་མོ་མ་ཆ་ཡིན་ནོག་ཞུ་ནོག། ད་ཕྱག་ཕུལ་ཟ་ནི་དལ་དོ་ཨིན་བ་བསྟན་ཨ་བ་བསྟན་དེ་ནི་ཕྱག་ང་དང་ཐུན་ནི་ས་བའི་ཀ་ཕུལ། ང་དང་ཚན་པ་ཞིག་ཡིན་ན་ཀ་ཏོ་ང་དང་ཐུན་ནི་ས་བའི་ཀ་ཕུལ་ལ་ཐུན་གཅིག་ག་ཕྱག་1000ཅིག་ཕུལ་ལ་ན་དེ་ཕྱག་མ་ཕུལ་ལེ་ངན་བོ་ང་དང་ཅི་མཛད་ཅེས་འདོན་ཐང་འདོན་ཅེས་སྐུ་ན་ངན་ལ་འདོན་ཅེས་དེ་ན་ཙོགས་ལ་ཆབ་གསང་ལ་སྐྱོད་ཅེས་དེ་ཚང་མ་ངན་ལ་སྐྱོད་དེ་ཁྲིག་དེ་ཡར་ཅོས་ཏེ་ཕྱག་ཕུལ་ལེ་སྐབས་སུ་ང་དང་དེ་ཟུག་ཆབ་གསང་སྐྱོད་ཅེས་ལ་སོགས་པ་ཐུན་བར་ལ་དེ་ནི་གཅིག་དང་གཅིག་སྤེ་ར་བཏང་ཅེས་ལ་སོགས་པ་དེ་ཟུག་མ་ན་མཛད་དགོས་ས་མ་གཏོགས། ང་དང་མགོ་ཕྱག་ཕུལ་ལ་ནོག་པ། མགོ་ཕྱག་སྐབས་སུ་ཡིན་ན་ང་དང་མ་ནི་ཁྲོམ་ས་ཆེན་མོ་ནི་ང་དང་མགོ་ཕྱག་ཕུལ་ལ་ནོག། ཡིན་ནའང་ཕྱག་ཕུལ་བའི་སྐབས་སུ་དེ་ནི་མ་ནི་དེ་དལ་དོ་མ་ནི་མི་གཟིགས་ཅེས་ཁོ་རང་ངོ་ནི་ངོ་ཕྱག་ཁོ་རང་ངོ་ནི་དྲག་ནས་དག་ས་ང་ལ་ང་དང་སྒོམ་མཁན་ནང་བཞིན་ཕྱག་སྒོམས་ཏེ་དེ་ནི་ཕྱག་ཕུལ་དགོས་ཤེས་པོ་མ་ཁག་ཅན་སྐྱོད་དེ་ཀྱག། ངག་གི་སྒོ་ནས་ཕྱག་འཚལ་སྐབས་སུ་དེ་ནི་ང་དང་ཕྱག་འཚལ་བའི་སྐབས་སུ་དེ་ནི་ང་དང་མ་ནམ་བཞི་སྐོར་མ་སྐྱོར་ར་ནོག་པ་ལེ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་སངས་རྒྱས་ཆོས་ཀྱི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་ལོངས་སྤྱོད་རྫོགས་པའི་སྐུ་ལ་སྐྱབས་སུ་མཆིའོ། མ་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་བླ་མ་ཐུགས་རྗེ་སྤྲུལ་པའི་སྐུ་ལ་སྐྱབས་སུ་མཆིའོ་ཟེར་ཏེ་མ་ནམ་བཞི་སྐོར་བོ་དེ་ནི་ངག་ཕྱག་ཕུལ་བའི་སྐབས་སུ་ངག་གི་སྒོ་ནས་མ་སྒྲ་དག་གསལ་གསུམ་མི་སྒོ་ནས་སྐྱོར་དགོས་ས་ནོག། འུར་དི་རི་རི་དི་རི་མ་ནི་མ་མགྱོགས་པའང་མན་མཁན། མ་དེ་ནི་ཤེད་ཅན་ནང་མན་མཁན། མ་ཀུ་ལེའང་མན་མཁན། མ་ནི་ཁོ་རང་བཏང་སྙོམས་མ་ཡང་འུར་དི་རི་རི་དི་རི་ཚང་མ་བཟོ་བཅུག་སྟེ་སྐྱོར་ན་མ་ཕན་ཡོན་ཆེན་མོ། དེ་ཅི་བས་ཕན་ཡོན་ཀྱག་ཟེར་ན་ཀ་ཏོ་ང་དང་སྒྲ་དག་གསལ་གསུམ་མི་སྒོ་ནས་སྐྱོར་ན་དེ་ནི་ཕི་ལོ་ཐོས་མཁན་ནི་མི་ཀ་བ་མེད་དེ་ང་དང་མ་ནམ་བཞི་སྐོར་མ་ཚོར་དེ་འོ་ན་མ་ནི་ཕན་ཡོན་ཆེན་མོ་ཀྱག་ཞུ། དཔེར་ན་ང་དང་དེ་ནི་ང་དང་མགོ་ཕྱག་ཙོགས་ཤིག་དཔེ་བཏང་ན་ང་དང་ལས་ན་ང་དང་ཁྲོམ་གང་པའི་ནང་མགོ་ཕྱག་ཕུལ་མཁན་མང་པོ་ཀྱག། དེ་ཚང་མ་ཅིག་ང་དང་ཕི་ལོ་གཟིགས་མཁན་མི་མང་པོ་ཀྱག། དེ་ཚང་མ་ཐོས་ས་ཅིག་དང་སྒྲ་དག་གསལ་གསུམ་མི་སྒོ་ནས་ཐོས་ན་དེ་ཐོས་པའི་ཕན་ཡོན་བསམ་གྱིས་མི་ཁྱབ་པ་ཡོད་ཀྱག། དེ་མན་པ་དེ་ནི་ང་དང་སྲོག་ཆགས་དང་འབུ་ལ་སོགས་པ་བྱ་བྱིའུ་ལ་སོགས་པ་དེ་སེམས་ཅན་དཔག་ཏུ་མེད་ཀྱག། དེ་ཚང་མ་ཐོས་ན་དེ་ནི་ཐོས་པའི་ཕན་ཡོན་བསམ་གྱིས་མི་ཁྱབ་པ་ཡོད་ཀྱག་ཞུ་ནོག། དེ་ནི་སྔན་མའི་ཐུགས་བཞེད་ང་དང་ཞུ་སྲོལ་དེ་ནི་ལོ་རྒྱུས་ཞུ་ཤེས་ཡོད་ཀྱག། དགེ་སློང་ཅིག་དེ་ནི་རྟག་པར་སྔ་ཐོག་དུས་རྒྱུན་ཁོང་རང་གཟིམ་ཆུང་ན་འདུག་སྟེ་ཁོང་རང་གཟིམ་ཤག་ན་བཞུགས་ཏེ་དེ་ནི་རྒྱུན་གྲོགས་སྔ་ཐོག་ཆུ་ཚོད་4པ་ 5པའི་ཀ་དེ་ནི་མདོ་སྡུད་པ་དུས་རྒྱུན་དེ་ནི་ཁོང་དགེ་འདུན་རྒྱུན་གྲོགས་ཁ་འདོན་མཛད་ཀྱག། དེ་ནི་དགེ་སློང་དེ་ནི་གྲྭ་ཤག་ཐོག་སེ་བའི་གདུང་མའི་གསེབ་ཅིག་ག་དེ་ནི་བྱ་ཡི་འདུག་པ་ཀྱག། བྱ་ཡི་ཚང་བཅོས་ཀྱག། དེ་བྱ་བ་དེ་ནི་རྟག་པར་དགེ་སློང་དེ་ནི་རྒྱུན་གྲོགས་ཅོ་མཁན་པོ་བྱ་ཚོར་ར་ཀྱག། བྱ་རྣམས་ཚོ་ག་ཐོས་ས་ཀྱག། བར་བར་ལ་ཁོ་དེ་ནི་ཆ་ཚང་ཐོས་ས་ཀྱག། བར་བར་ལ་དེ་ནི་ཐེ་རིལ་ཅིག་མ་ཐོས་ས་ཀྱག། དེ་ཐོས་པའི་དེ་ནི་ཕན་ཡོན་གྱིས་དེ་ནི་བྱིས་པ་བོ་ཤི་སྟེ་དེ་ནི་ཁོ་མི་ཡི་སྐྱེ་བ་ལེན་ཀྱག། མི་ཡི་སྐྱེ་བ་ལེན་ཏེ་དེ་སྟིང་ནས་དེ་ནི་ཁོ་དཀོན་མཆོག་གསུམ་མའི་སྐྱེ་བ་ལེན་ཏེ་དེ་ནི་ཁོ་མི་ཡི་སྐྱེ་བ་ལེན་ཏེ་ནི་དཀོན་མཆོག་གསུམ་མ་དད་པ་སྐྱེ་མཁན་དང་མཉམ་པོ་མཉམ་པོ་དེ་ནི་ཁོ་རང་མདོ་སྡུད་པ་བོ་དེ་ནི་ཚར་གཅིག་མཇལ་ལ་ཅིག་དང་དེ་ནི་སྐྱེ་བ་སྔན་མ་ཁོ་བ་ཐོས་པའི་ཕན་ཡོན་གྱིས་ཚར་གཅིག་མདོ་སྡུད་པ་མཇལ་བ་ཙམ་གྱིས་དེ་ནི་ཁོ་པུ་ར་ཁོ་ཐུགས་སུ་ཆུད་ཀྱག། པུ་ར་ཁོ་དེ་ནི་ཁ་འདོན་ན་ཡོངས་ཀྱག་ཞུ་ན། འོ་དེ་ལྟ་བུའི་དེ་ནི་ཕན་ཡོན་བསམ་གྱིས་མི་ཁྱབ་པ་ཀྱག།